Hello, Minglaba. Yeah. Hello. Hey, little guy, I'm not sorry, Yashi, but eh. Yeah, do you want to buy food, Abi? Yeah. Ah. Matter eh, two lab, Abi. Yeah. Two lab, Jungoro. I'm not sure that you buy it. Eh, how big are you, na? ก็ไม่ยอมแล้วตัวอ่ะแต่ว่าดุริยาบ่เลยเนาะครับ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 
ni ni bapa abe ya, no. Ni ni bapa ni jenaruk awam eh. Ya tu ngan tu boleh naik habis lor. Baris ya baris lu, baris ya baris lu. เดี๋ยวเดี๋ยวว่าไปเลยเดี๋ยวเดี๋ยวว่าไปเลยเอ้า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 เดี๋ยวว่
लोग ले वाले भैया हेलो लोग ले ओके ओके มาเมียเราเล่นนี่มาป่วยอ่ะโฟแล้วเราพี่เนาะดูอย่างเงี้ยมาทุกทีตาเสียแล้วเนี่ยเล่นเล่นก้าวนี่เนาะฮะเล่นก้าวนี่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 เล่นก้า
ดิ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 
1-4 ပါဗျ service chain မှာ that လို့နာတာဒါမှမဟုတ်ဈေးရောက်နေရတာ 1-4 ပါဈေးရောက်နေရအပေါ်စင်လားဲကျေလေးပေါ်စင်ရောက်မလားดูจะลงทางโอเราไม่เสียอูปอกพี่เปียดูก่อนเนี่ยไอ้ตัวนี้952มิงลาวะเปียดูแล้วมาจ้องเสียแท้ไปเลยเนาะบัวอ่ะยังจี้จาวะมาเปียเนาะฮะดูเสียตะเป้อด้วยอ่ําจ้องเสียแท้ไปเลยเนาะเปียวต้มหมองตะบายเฮ้ยอย่าอยู่ว่ะตะคาเรบုတ်นะคาเรบုတ်3กาเรบုတ်4กาเรบုတ်5กาเรบုတ်เอ้หอมป่ะ5วันมาเปียเดี๋ยวดิบักอาเป้นี่ดิยาเออกูโบยเนาะกูโบยไลน์ขัดไปมาจนกูโบยกูโบยเดียวแท้ก็ตีตันขัดไปมาเนาะ1วันเราบรูเน่มาขัดห่าหมดโชดาป้องซะป้องซะไม่ยีเน่โหลงาโหลเปียวชี้กาซ่าเมียดินี่เอาเยอะเลยเหรอเนี่ยทุกคนป้องดาฟักออล15ซาเบ้เฉยมาเปียโอเคดิบักก็เล็กๆเนเน่ป่องเลยอ่ะโอเคดิบักก็ได้ไอ้มาดิเน่ป่องไปค้ามามันนี่ด้วยเป็ดนี่จ้ะเลยเนาะมา1 5บาเอ๊ะกวาดิกวาดาเว้ยกวาดิลูกโอ้ไปบ่ดินี่ใส่มาได้2 5บาเปียจ้องแซ่เน่ด้วยไปเลยอ่ะพี่อ่ะโคเมนจ้องแซ่เน่ด้วยไปเลยมาเนาะจ้องแซ่ด้วยชิบๆจ้องแซ่ไปดูเดี๋ยวมาเนาะดูบาซะปုတ်เถอะครับอ่ะครับ5ดูบาเล่นหน่อย5ดูบาญาติละอัพเป็นเนี่ยโอเคป่ะเจ้าจ๋อนี่ก็เจ้าจ๋อเจ้าจ๋อนี่เลย
哎，对呀，滚包啊！阿没事。阿没事。滚包啊，土也不要，高啊也不要。阿爷呢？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 阿
Okay. Boleh, kau bawa dia, lalu lalu ni lepas. Setu ba. Eh, lecik luar. Tadi ada kalau flame macam ni lepas. Tu siapa ya? Bebek tu apa? Bebek tu apa? Bebek tu apa? Macam mana? Bebek tu apa? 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 เฮ้ยเราเสร็จเว้ยตัวเดียวตาลาไม่เห็นแล้วเดี๋ยวลงมาเพื่อป้องกันเดี๋ยวเมลี่เนาะเมลี่เอาตัวเดียวเขาอินเดียอาจจะพูดจานี่ไปเลยเดี๋ยวเราเดี๋ยวมาเลยว่าเจ้าเลยเมลี่ไปเลยเมลี่เฮ้ยเราดูว่าเว้ยอันนี้เป็นตัวเดียวเลยจริงอ่ะเป็นนี่เลยอ่ะเป็นนี่เนี่ยเมลี่ไม่ใช่เป็นเจ้าเลยเมลี่เฮ้ยเมียอะไรก็ว่ากันให้ก็แล้วไปลงจีกันเลยถ้าเทลุ เนี่ยอายุวะเนี่ยจะน้องสาวจะบาลุ่มเขาเลยมาด้วยลูกบอลด้วยพ่อเปล่าเนาะด้วยลูกพ่อเด่นเนาะลูกจะลองดองโอ้ลองมาเที่ยวอย่าไอ้เราจีด้วยด้วยมือเราแชลตี้แชลตี้ไอ้เราลิมยาวไว้เนาะเบลี่ไม่กลัวเงินนะไอ้นายแชลตี้ช่วยโฟนหน่อยไหมมาติวเปล่าเนาะไอ้นายแชลตี้ใช่ไว้พี่เนาะมีไหมเนาะเฮ้ยอายุวะเดี๋ยวเอาไปเอามาด้วยอะไรใจนะพ่อมาเนาะ ยาเลยลิ้นเฮ้ยทุกทีไม่เจอซาหรอเจอแบบตีมวยกันซาหรอจีมวยมาตาเลยแล้วเราทำไมเวียตีเจ้าอะไรเพราะว่าทุกทีไม่เจอเนาะไม่ทุกทีเจ็บเอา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 ไม่เจอเนา
Oh, my baby, do you have no children? Oh, yeah. Hey, I don't find that. Maybe I'll go to the other. Hey, hello. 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 Hey, มาได้ไปดีอ่ะอ่ะอ่ะแม่เต่าไปลงบ่ไม่รู้อ่ะเอ้ยไม่มีมันเนาะเสียพื้นอีนี่เนาะก้าวเนี่ยไล่กูว่ายาแล้วเอาแต่จุงว่ายังว่าว่าไม่ดูกินมึงล่ะเนาะก้าวเนี่ยกูได้ลงนี่อกูย่ะเนี่ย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 เน
哎，七八零的下来，五零的包着的。哎呀，还能下来呢？七八零的，没得嘞，中国人啊。哎呀，不在。
好的，不要，不买了，那过不去，那。对对对。那3-3吧。好呀，好呀，3-3，给侬吧，过来过来，你看那边没？3-3。7-3吧。7-3，那边3-3，怎么样？兄弟俩没啊？过不去呢，过不去呢，过不去呢，过去啊，先不要急吧，喏。 哎，我罗毛，没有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 ，没
long time. Do you have a long time? เออมวยโตกว่าเลยถั่วเนี่ยอ่าบ่เนี่ยเลย37มา37มาเออโดชิเลยเนี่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 ย
Very long way, yeah, no? Hey, I don't need it. I look. You are here. 7-4, yeah. Seven four, come on. Seven two, but my wife and I want it, no? You don't want I want it. You don't want it. Don't let it fall, I hope I know. Not for long, going on. But only one, don't let it go. โอเคโฟร์เซเว่นมาเนี่ยน้องก็ไอ้วาราณีเสียไปแล้วจ้าละไปแล้วไปกินแล้วกินครับกองลงบ่ไอ้ลูกกองนี่แหละกูอ้งกันเลยเว้ยมา745เปียโอเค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 โอเ
ပေးမှာနော်ခုံးနံပါတ်မှာတစ်ခါတင်ထားရပြန်နော်ဟောတယ်ဟောတယ်ရကိုမင်းပေးမှာဝင်ကြည့်လိုက်ပါကိုမင်းဖုန်းနံပါတ်နော်လေပါဆရာတော်ကြွလာလို့เนาะဟုတ်တယ်ကိုဘိုးဝေးเนาะဒါမျိုးမြိုင်နေရမှာပွဲကကလာတယ်47ဆိုတော့ဟုတ်ပါတယ်လမ်းတိတ်မကောင်းပါဘူးဟာဟာပြင်းရှင်းတယ်တုံးတဲ့ကိုစူရီရည်ရှိတယ်ဒါဖိတ်လို့ရှိတယ်ဆိုးစားတယ်တိတ်ဖက်လို့မရဘူးဗျာကိုဘိုးဝေးအသေးလေးပဲကျေးဇူးပါဗျာเนาะအဓိကသူ့အတန်းကြီးကစားပစ်ပဲဗျာစားပစ်မလုပ်လို့အလုံးမလုပ်တော့ရင်ဟာနေရတယ်ဟာဒီလေပဲကောင်းဆုံးပြီးရတဲ့ Wi-Fi နဲ့ရေးနေတယ်ဘာ7ကိုอ่ะเนี่ยๆจับป่าวจับป่าวไอ้แม่ไหนจับป่าวมากูไม่ได้ไม่ได้เนี่ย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 เนี
7-4 ba. Hey, tu yi chi bia so la, a la wo pyo la. Hey, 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 8-4 ba, 8 mat 4 mat ba no. ဟုတ်တယ်ချမ်းမွန်ရေနော်ကိုယ့်ရဲ့ idol တွေကိုအားပေးပါဗျာအမှတ်နှိပ်ပြီးဖြစ်သေးလောက်ထားတဲ့လူတွေအားမပေးဟာလောက်ထားတဲ့လူတွေအားမပေးတော့ငါတို့ကအားပေးနေရဲ့အောင်လေးဆရာလေးဘွဲ့တော့လည်းမရှိသေးဘူးနော်ကိုယ့်စိတ်တို့အားမပေးတော့ကျွန်တော်အားပေးနေရဲ့ကိုယ့်စိတ်တို့လောက်ထားပြီးအားပေးလေဟေးဟေးအားပေးရပါလောက်ထားလေးရတယ်တော့ပါဗျာကြီးကြွယ်လာကြီးကြွယ်လာကြီးကြွယ်လာ48ပါတော်တဲ့စားပေးပါဗျကြောက်နေပါဟုတ်ကဲ့ကျေးဇူးပါဟုတ်ကဲ့ဟုတ်ကဲ့သူတို့ပဲပို့တာဒီဆက်ကြည့်တာဟုတ်ကဲ့ဟုတ်တယ်ကျန်းစင်းမေးကွန်းမှာပြည်ရဲ့ကိုတော့ဟုတ်ကဲ့ဟုတ်လေထုတ်ကြည့်ရအောင်အောင်နိုင်84စားပေးချိန်ပါနော်ဟုတ်တယ်မြောက်တော့ကကြိုက်မြောက်တော့အားပေးပါဗျကောင်းပါလေ48ပါဗျာနော်လေလေးထပ်ဆက်နေရခင်ဗျာဒီလောကသာအားလုံးအားပေးပါလေဒီကောင်ကလည်းတက်မကပ်ဘူး 1.5k မင်္ဂလာပါဗျာဒီလောကသာအားလုံးအားပေးရဆိုတော့ပေးရတယ်ဖတ်ပါအားမပေးပါနဲ့နော်ဟုတ်ပုံကြီးမတူပါဘူးဝေကာစီသေးရပါဘူးဟိုကကျွန်တော်လေးရကျတော့ဆက်အားဗျာအားပါဆက်အားကိုအားပေးတယ်မစင်ဘူးဟုတ်ပါဘူးဟာကြီးရကျတော့အားမပေးဘူးကြည့်ရည်ပိုက်ဝေးလို့ပြုတ်ကြအောင်ဆက်နိုင်အဲ့လိုခေါင်းကြီးမျိုးဆိုပါတော့အဲ့တော့တော့ပဲပိုက်ပုံစံပိုက်တယ်ကြောက်လို့ဒီမှာဒီမီကာပါ30လောက်ပေးရတယ်အမေရိကန်တွေလက်ဆောင်ပေးတာပိုက်တယ်ကြောက်တယ်အမပြမမီဟူပြကောင်းတော့ဆိုဂျုံကြီးရဲ့ချုပ်ကအလုံးကြီးပါပဲဟုတ်ကဲ့ပါမတက်သွားပါပြီဗျာနော် 94 ပါတို့စားတော့မယ်ဘွားတွေပါအားလုံးအားပေးတယ်ဘွားပိုက်စစ်ကင်မင်္ဂလာပါဗျခေါင်းကြီးတိုင်းကိုကျော်လေးမင်္ဂလာပါဘယ်လိုဆက်တလုံးတက်သွားပါလဲဗျာသူပဲနေပေါ်တည်အောင်ချုပ်ဟုတ်တယ်ကိုပါခြင်းနေမှာပါခက်မပါဘူးလားပါသားအောက်ခံပါဗျာနော်49ပါအတန်ပါတာကြတော့ဘယ်လေးအတန်ပါတယ်ဟာပြည့်တယ်ကရောက်ပါတော့မပါဘဲနဲ့ဝိတ်နေပြီမကောင်းတဲ့ကောင်တွေလည်းအားပေးတယ်ကောင်းတဲ့ကောင်တွေလည်းရောအားပေးတယ်ဟာမတ်တက်တယ်5 9ပါဗျာ5 9ပါဟုတ်တယ်ရောက်တော့အားပေးတယ်ဟုတ်တယ်เจ๊ดอทุยเนาะไฟ9ตัวครับเตยโดมะลาวญีเลยเนาะมิ้นขั่นอยู่ปะมาเว้ยเมีย3หวนไหนวะเนาะ10แม้15แม้เนี่ยก้องเลยครับแม้ไซไลท์แท้ๆ2แม้แท้ๆเนาะกอซินเนี่ย6 9มาทุบเปลี่ยนกอซินเนี่ยทุบตะลงปอกว่ะเลยครับกูมีโอเคกูไอ้ดอกูอ้าไปบา6 9มาเอ้ยไอ้มาไรสิล่ะไอ้มาไรကျက်ကရောအကျက်ကရောနည်းနေပြင်းပြပေးရလားဆက်ရှိကဘင်းခုနလည်းအိမ်မှာလိုက်တော့ဘယ်တော့ပြောကြပါတော့ပြောတယ်ကရောမင်းကဘယ်တော့ရောင်းနိုင်လို့လဲဘာလို့ယာကနန်းကြီးရောင်းနိုင်လို့လဲဘယ်လိုရောင်းနိုင်900တော့ညအသားလိုက်ရခြင်းကိုယ်စိတ်ကတော့လည်းစစ်နိုင်ပါဗျအတိုင်းပြပေးလိုက်အထစ်လာတာအထစ်မလာဘူးဗျတုတ်ကြီးလိုက်တယ်ဝဲဝဲလာရင်900တောင်းတော့လက်စာကြီးကိုကကိုတင်ရအမြင်အပေးလို့ပဲအပေးပါကျေးဇူးတင်ပါနော်အပေးရတော့မော်လေးမူတည်ရပါနော်အဲ့ဒါလိုက်ချမယ်ဘုံကြီးရဲ့ချုပ်ကအထောင်ကိုလူတော်ကောင်းလို့မပြောဘူးလုံးချုပ်စီတဲ့အတွက်ကြောင့်မင်းတို့ကလူတော်ကောင်းလူကောင်းကောင်းလို့ဘောကတော်စီတော်စီတော်စီစတော့ကင်တော်စီဘုံညောပါခိုင်းမရအောင်ရှုံးမယ်တဲ့ဟုတ်တယ်ပြောတာအဖြေမသိသေးဘူးနော်တကူကအပေးလေးနိုင်စပါပြီးမို့ပါတောင်းလေးပုတ်တာပါဟုတ်ပါတယ်ဒီကွက်လေးရှိတယ်ကြောင်ပြောင်းလေးကဲမွေးနှုတ်ချုပ်တလုံးဖိုးရမိကြစစ်နိုင်ပါစားပဲချိန်ပါဗျာနော်တောင်းစစ်စားပဲပါတွေ့ရတယ်ဗျာလူကြီးရဲ့လောအားနှုတ်ကတော့ဒီနေ့နည်းနည်းပူတွေ့နေရဗျာကျောင်းဆရာဘွဲမရှိဘူးနော်ဟေးဟေးဟိုဘီတော့7 9ပါချုပ်တလုံးတက်ပေါက်ရမိဗျာเซฟคนละเซฟคนโซชาบิเนี่ยเนี่ยเบเบล่าเบียร์เซฟชิกาเซฟนี่ชาบิโตเซเบล่าเซฟชิเบียร์ล่ะเอาตัวเฮ้ยเซฟคนละเซฟชิเจ้าวะนี่แค่ตะลุงหน้าพี่ชาดูยะเลย97มาเนาะเซฟมาเบียร์มา97มาเนี่ยเราอยากจะเต้คนละ2000ซ่าได้กูอะไรเนี่ยชาบิโอเคตัวละ2000มาป่ะไปพูดมั้ยไอ้หลูจะแพ้ไม่รู้อาบิดาโหจ้ะဟိုရောင်ရောင်ဒီရောင်တာတဲ့ဘက်ကတည်းကတာလို့ရတယ်ဟာလုံးမငှောက်ကြီးပြဖဲ့မဟုတ်ဘူးခေါင်းကျိုးဆိုပြောတာမဟုတ်ပါဘူး
ောင်းပါရနော်7 9မှာငါပြင်းနေတာကျွန်တော်ပြင်းနေတာဘာမှမရှိဘူး။ဒီနေ့ကတော့ငါပြင်းမှာပြင်းလာတော့ဟုတ်ပါဘူး။ဟုတ်ကဲ့ပါတင်မျိုးအောင်ရင်ချင်းလိုက်တယ်ပါလေနော်။တို့တွေကတော့ဥကြီးပါကြီးမပါဘူးဗျ။ဥကြီးပါကြီးတားတားလေးလူအပ်သေးတယ်ဗျ။လုံးလုံးပဲနေလို့ပြီးလာတာအဲ့ပါပေါ့လုံးဝမပေါ့အဲ့ပါပေါ့ဖိတ်ဆိုးဘောကဘာလဲ။မှတ်ထက်တယ် 9 8 ပါဗျ။အင်းမပြတ်လာဘူး။ 8 9 လေး။ 8 9ပြောတာ။sorry ပါအဲ့နိုင်မှာမှတ်တယ်နော်ဟိုကအစိုးမကြဘူးဘောပါဒီလိုတော့တွေ့ရတယ်မတင်ဘူးဟိုကြလာတယ်ပြရပါတယ်လုံးမှာခေကောင်းတာထောင်သားတွေရောက်စားတယ်လေဟိုသူ့စိတ်များပါတွေ့ရပုံစားမှာကွာပုံစားမှာမင်းရတယ်နိုင်အဲ့ပါစားပြချိန်ပါဗျဟိုကလေးတော့လား5ရောက်တော့တကယ်ရောက်မှာပေါ့ကွာဘယ်လေးပုံစားမှာကွာဘယ်လေးရဟုတ်မနိုင်ကိုတင်ကိုအဲ့လိုပုတ်ဆဲမှာကြာပါရနော်ဘယ်လေးအားပေးရမလဲဟုတ်တယ်ဘယ်လေးတော့ပထမပွဲမြောက်တုံးအောင်နိုင်သားလို့ပါမနိုင်အိပ်ပါပဲနေနဲ့ခက်တာကွင်းနဲ့လာခဲ့ပါဘာမလဲတော့ချုပ်ကွာဟာမထီးဘူးလေဆရာလေးလာလားဆရာလေးလာရယ်နော်မအဲ့ဒီအဲ့ကောင်ရင်းသွားပြီဟုတ်တယ်ဘေးဘေးရုပ်မကြည့်ဘူးကစကားပြောတယ်ကြာလာတယ်ဘူးကနည်းနည်းဆိုတာဒီကနေစိတ်ကြီးမှသိတာဘေးပုတ်ပြီးလုံးနဲ့ပုတ်ပြီးလုံးနဲ့ပုတ်ပြီးကမအားလုံးကလိုင်းကြွားသွားလားနော်ဒီပြန်ပြုတ်ကြွားသွားတယ်ကျွာကျွန်တော်တို့အားလုံးကကျင်းရတယ်ကျင်းရတယ်ဒီပြန်လိုင်းလည်းကြာကြအောင်ပါလေတမီးလေးတားလေတမီးလေးတားလေတမီးလေးအမားများလားမင်းတို့ခုမှမဟုတ်ဘူးဆရာလေးလားဆရာလေးလားပါလေကိုကိုလိုင်းကြာသွားလို့ပါလားအားလုံးကနော်တနီးရမင်းတို့အမားတိုင်းပေါခေါ်တာပါလေကျပေါလက်အိတ်ပါဗျအားလုံးငါသားပြရလို့ယူတာလေဘာမလို့ရအောင်ကိုယ်လေးနဲ့အထက်တွဲပုံမိုင်းမယ်ဟုတ်တယ်နော်ဘာလို့ပြောပါလဲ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 ဘာလို့ပြောပါဟုတ်တယ်ဒုတိယပွဲပါဗျာနော်လက်ဖက်လုံးအားပေးလို့လိုင်းကြွားလာချယ်ရီကိုရေနော်လိုင်းမကောင်းဘူးဗျာဟုတ်တယ်ဟေးကိုမင်းလည်းရပြည်တယ်ပြည်တယ်ပြည်တယ်ဘုရားဘာနာပါပြီးတော့မဟာပေးစီဘာလို့ပေးစီစိတ်မဆိုးတဲ့ဟုတ်လားပြောလိုက်လက်အိတ်ပါဒုတိယပွဲလေဟုတ်တယ်ဒီပွဲပြီးတော့ဆက်ပွဲတွေရှိလိမ့်မယ်နော်ကစားသမားတွေအများကြီးပဲဥပ္ပတ္တကလည်းလုံးပါတယ်အဲ 1K မင်္ဂလာပါဗျာကျွန်တော်တို့ကိုယ်ရဲ့အစီအစဉ်တွေအမှတ်ပေးတဲ့ပွဲတွေချုပ်ပေးတော့ပါနော်အဲ့လက်ပါသေးတဲ့ပထမပွဲဘယ်လိုနိုင်လဲဆိုတော့မြောက်သုံးအောင်နိုင်သွားတယ်နော်ပြောပြမှုကြောင့်တော့ဘောကထိတာဒီလိုပေါ့နည်းနည်းပါးပါးလေးလိုက်ပြောပေးရတယ်လေးရှိတာပါဗျာဟောကွာအဲ့ဂျာကြီးတွေပေါ့တာဗျာနော်ပုတ်ပြင်တော်စင်ရဲ့ဂျာကြီးတလုံးနိုင်လက်ပါအမတ်နိုင်လက်ပါတော်စင်ကိုမတ်ဂျွန်ကိုဆက်မှတ်ပါဆရာကအဲ့ဒီကြောင့်ကိုကြားတယ်အဲ့ဒါကတော့ Let over ရတော့တော်စင်မင်းအော်တယ်ဟေ့အောင်နေရဘာလို့အော်တာလဲကိုလူကိုအော်တာဟုတ်လားရှင်စော်သတိရဟေ့အောင်အော်တာမင်းလူတွေဘာလို့အော်တာမလားအဲပွဲတော့ရှောက်လွှင့်မယ်ပါနော်ကြောက်လာတယ်အားပေးရတယ်ဒီကနားအားပေးရတယ်ကျွန်တော်တာဘူးတော့အခုကျင်းတဲ့အောင်ပြောကျွန်တော်တာဘူးနှစ်ဖက်လုံးအားပေးနေတယ်အာကုန်းသွေးလည်းမျက်နှာဆင်ကွာမင်းဆရာကိုပြောငါ့ကိုလာရန်ကြနေလို့တော်စင်ကိုရှုံးကိုရှုံးပါမယ်အဲ့ဒါရိုက်မလားတော်စင်ကိုရှုံးအဲ့ဒါရိုက်မလားလက်ချင်းချိန်မယ်လာလေဗယ်လာမပိုင်ဝိုင်းကြီးမင်္ဂလာပါနော်ရာသူမင်းတို့ဘုန်းကကြည့်လို့ရာသူချောင်းကလည်းတရားခွန်အိုင်ဖုန်းမဟုတ်ဘူးအပင်းနေတယ်ဟုတ်ကဲ့တရားမနေ့က6,200ပဲပို့တာလေ200ဘုမင်းကျွန်တော်ရန်ရှာနေတယ်ဗျာကျွန်တော်မတူပါဘူးဗျာလက်អော်ဖြစ်ပါတယ်နောက်3,000 ਨੇ ပို့တာကျွန်တော်အပင်းနေပို့တာကျွန်တော်ပြန်ပို့တာမပါဘူးလို့ပြောမှာမလားကျွန်တော်ဖန် 2K ကိုမင်းကို wifi ပေးပါကျွန်တော်ရန်ရှာနေလို့ပါကျွန်တော်ဖန် 4K ဟာဟာဟာဗျာကြီးလက်អော်စားပြချိန်မှာအမှတ်ကကွာနော်ပြီးတော့ပြန်တက်လိုက်ရပဲဇင်ဘွေပဲကွင်းမှာလဲရန်ကုန်ကွင်းမှာနော်
ဟုတ်တယ်စားပြီးပေါက်နေတယ်ကိုကြီးတော်စင်းစားပြီးတော့ပေါက်ပါတယ်เนาะပေါက်ပြီးတော့စတော့ကင်းတော်စင်းရဲ့ချုပ်တွေပေါက်တယ်ဗျဝင်းနှုတ်ချုပ်ဒါပြပြဂျုံကွဲထိုးတယ်ဗျဟုတ်တယ်ဗျာကောင်းတယ်ဗျာလက်အောစားပြီးချိန်မှာဝါးနေတာကိုကြီးဝါးနေကြီးရဲ့လိုက်ကြီးလို့ရပါเนาะကိုဟာပြပါအိုင်ဖုန်းနဲ့လွှင့်ပြရနော်ပါလာလို့ရတယ်ဖုန်းဆက်လာဝင်းနေပြတယ်ဖုန်းဆက်လာလက်ပိတ်ခေလိုက
Come mah, bayi di naya lah, come. Bayi di naya lah, mau tu lagi. Hey, lu mah le? Wei wei, mau buat ni ni? Wei wei, kalau mau buat apa ni? Wan laba. Timu asal, alau biola. Timu asal, alau biola. Sekut, ini mah. Wan laba. Wan laba. ไม่รู้มันจะทำอะไรมาบ้างเยอะกว่าแต่ตามมาต้องเลยมันต้องจีบไปยังไงดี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 ไปยังไง
be caught. Hold it. Yang on it online, no? Strong in thought, yeah, totally. Lolo, they're not charging it. Yahuwa! Yahuwa! Hey! Oh, my God. I'm going to go. I'm a fan. ไม่ได้ยอมแพ้ได้ไงเนาะกองนี้พอๆไปอ่ะเตะไว้หมดเลยอ่ะไอ้บ่าวตาอีโยรุสวินไลท์ไอ้บ่าวอีโยรุไม่ใช่อยู่นางชนได้กว่าโคบิบาคุณบ่าวไปอีกแล้วไอ้นี่น่ะเนี่ยตองลาบาบีกาวซะเนี่ยบาบาบีไม่เอาบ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 
ไปดูซะกองเฮ้ยไอ้ลูกกองโทษเนี่ยมากองน่ะมากองเนี่ยไม่มีน่ะมากองซะมาตะไต้ซะไม่รู้ก่อนแล้วว่ามาแล้วว่ามาเดี๋ยวไปเดี๋ยวเนี่ยเวซะแล้วมาเฮ้ยบายี้อ่ะดีน่ะลาจินน่ะลาโหกระโดดลาเท้งน่ะว่ะกระโดดลาเท้งน่ะเนี่ยทุกคนนี่ออกมาซุบอกมาซุลูกอ่ะตัวบ่ไปบายี้ลงไป กระโดดไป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 
โอ้ฮะน่ะเดี๋ยวนี้เฉยนี่เดี๋ยวนี้เฉยนี่ดีนี่ยะเลยป่ะຫນ້າລົງຍາວ່າອໍ1 ઓ 30 ໃຊ້ມາໃຊ້ຄອງໃຊ້ຮູ້ວ່າແຫຼະຫ້າຮູ້ແຫຼະມັນຕື້ຮູ້ແຫຼະບໍ່ຈောက်ໄວ້ແກ່ຊົ່ວບີ້ຍາຊົ່ວບີ້ຍັງຕໍ່ຊິຕະລົງຊົ່ວແມ່ນບີ້ຍາອ່າເລີມມາແຫຼະຊົ່ວບີ້ມາຊົ່ວບີ້ຍັງ 1 ઓ ວ່າ1 ઓ ວ່າແກ່ຫຼາຍຈະແບບນີ້ເສບຽແຫຼງວິນຈິວ່າແບບນະວິນບາວ່າທູ້ເດແບບລູຈີເລຄເລເລເອຄະມາຕັດວ່າແດ່ຕູ້ວ້ານມາແບບເລເບແມ່ຄະເລເບຄະເລລະປິ້ວລະປິ້ວເລຕູ້ວ້ານມາແລ້ວລະນ້າມາໄດ້ແກ່ອະມັດກະເບເລລະບັກກະຕັດຕໍ່ແດ່ນີ້ຄະມາຕູ້ວ້ານມາລາຊິແດ່ วันทูบาซาเบ้ใช้มาตอนนี้ซาเบ้บาเปียบะวันทูบาตอนนี้ซาเบ้บาเปียจ๋าอย่าโอชิเนี่ยจ๋าอย่าโอชิน่ะเว้ยไปได้โดดได้ป่ะเนี่ยไปโดเว้ยอวยแล้วบะกะมีอ้าวซ้องบ่ไอ้หลอกก้องคู่ค้านน่ะกวดตีอ้าวไปแล้วไปแล้วจ๋าบ่เนาะอ้าวน่ะเว้ยฮะอ้าวน่ะเว้ยโดเนี่ยเลยเลี้ยวไปดิ
တကယ်ပြီးတယ်လေးရောက်တော်စင်တပေါက်တက်2 1မှာရောက်ကောင်းတယ်ဖက်ကောင်းတယ်မောင်းဆိုင်လားမောင်းဆိုင်လားဟာရောက်လို့ဟုတ်လိုက်ခရိုကန်ရောက်ခရိုကန်ဟောဟေးဂျူကြီးပြပဲပြပြီဂျူကြီးပါဂျူကြီးပြပဲဟုတ်ဝိုင်းရောက်ဝိုင်းရောက်ဟေးဂျူကြီးရောက်ဂျူကြီးတက်သွားတယ်နော်ကင်ပြီးတော့လေးလုံးဝရောက်ဂျိတ်နေပါဆက်ရှုံးမဲ့မဲ့စကားများနေရကိုမဲမရှုံးပါဘူးနော်ကျပါโอเคว้าเมเมยาเลยลูกเมซาเลมတော့ရွာပါပြီเนาะเมซาเลมကိုเมซาเลมရွာပါဗျာလက်ဘောပုံကကလေးလေးစုเนาะကောင်းလိုက်တာဗျာဟုတ်ဝမ်းပါပြီပြီကောင်းပါတယ်ဝေးရောရတယ်เนาะကောင်းမယ်ကောင်းထောက်ပြီးတော့ဝမ်းဟုတ်ပါဟုတ်ကောင်းတယ်အန်ဒီရရှိတယ်အိုက်စားပေးတာမင်းရတယ်ပိုက်ထောက်ပြီးတော့ကုလေးကြီးပွဲတွေကြီးရတာကောင်းတယ်ဗျာဟုတ်တယ်ဗျာเนาะညောင်သုံးပါလေရမ်းကောင်းတယ်ဗျာထားတယ်เออตั๋วบี้ตั๋วบี้จองจอกมาจองจอกบี้จองจอกบี้บ่บ่ยาเฉยเนี่ยก็อูจี้อ่ะเลยส่วนเหมี่ยวจี้ก็ซ้าบ่มาบาเลยเปียพี่ตะมัดตะมัดตะมัดกว่ายอมตะมัดถัดเลยไปกองไปทูมั้ยเถอะตั๋วบี้ตั๋วบี้ดิ่เลยบี้ไอ้กองทองไอ้ดิ่เลยบี้มีเด้ถ้าวันหอบบ่วันหอบบ่แล้วซ้าไปยามบี้คว้ามาล่ะဟဲ့ဝင်းအောက်ကြီးကငုံသေးတယ်လို့ပါကြီးလာထိန်နေတာပါကြီးလာထိန်နေတာဘာကြီးလာထိန်နေတာဖြစ်တယ်ဖြစ်လာဘူးဘရားဦးအိုက်စာဘင်းကအဲ့ဒီခေါင်းလေးနဲ့ဆိုရင်အုံးကနေပဲပေါ့လို့ပြောဆေးမင်းတို့နောက်ခိုင်းကအကောင်းဆုံးလူတွေပါပေါ်ပြောဆေးခိုင်းလိုက်ဘယ်လေးဖို့အောင်ဟုတ်ဘယ်လေးတို့နိုင်ကျွန်တော်ကြောက်နိုင်တာကျွန်တော်ခေါင်းနဲ့ထောင်ခိုင်းလို့ပြောတာဟိုဘက်ဘယ်လေးဖြစ်သွားပြီကျွန်တော်တော့တော်နေတယ်ပေါ့ဘူးလေခေါင်းထောင်တာကျွန်တော်တော့ပြောလဲပြောတာကိုဟာကျွန်တော်ခေါင်းထောင်ခိုင်းလို့ဘယ်လေးခေါင်းလိုက်ထောင်နေတာလေเอ้ยมาตั๋วบีกะเลเล่ต่ายกะเลเล่บาปုတ်ยะเลยกัวกะอ่ามียามากัว1หอบบาตอเดซ้าไปบาเปียเนาะ 1.4 กิมิงลาบาซ้าไปยาวายี1หอบบาไกเป้ด้วยเมซ้าไปเลยโอ้เจนรู้อะเลยตะเมซ้าละแมเปลี่ยนดีกว่าเฉยมาลายี่โหกัวกองๆเอตอเดชุบปองว่าอึนเปมาเนาะยกลงมาไม่คันอูยาปองว่ายี่ตั๋วบีบาเป็ดลงเลยบะดุเล่เป็ดลงเลยเปียล่ะยอกแกป้าเมมาเวไรหอบวันมาဟုတ်ပါပါဟုတ်ပါပါခင်ဗျာအေးကောင်စောက်တဲ့ပို့သူညံနေတယ်ရော့မင်းလည်းဒိုးတော့ငါးဆရာကိုပြောတာဘာဖြစ်နေရလဲဆရာတစ်ပည့်ကဘယ်လိုလဲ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 ဘယ်လိုလ